ມື້ນີ້ມາລອງຈັກເຫຼັກເນາະ ຈັກລົດຈົກ ຈັກແບັກໂຮ ແຕ່ໂຕນ້ອຍເນາະໂຕນີ້. ໃຜເຫັນກໍວ່າແຫ້ວ. ຮຽບຮ້ອຍ ຮຽບຮ້ອຍ ມີໄຊດ້ວຍ. ນີ້ທຸກຄົນ ມື້ນີ້ມາລອງຈັກເຫຼັກເນາະ ຈັກລົດຈົກ ຈັກແບັກໂຮ ແຕ່ໂຕນ້ອຍເນາະໂຕນີ້. ໃຜເຫັນກໍວ່າແຫ້ວ ສວຍແລ້ວ ສົງໄສຊິແຫ້ວສົມຊື່ເນາະ. ເອົາໄປເບິ່ງກັນວ່າຊິມີອັນບໍ່ ແຕ່ວ່າອັນນີ້ຈະໃຫ້ຫຼານຕີນະ ຂ້ອຍຕີນອນຢາງ. ນີ້ ມາກັບເດັກກະໂປະ. ສະຫວັດດີກະຕ່າຍ. ເອົ້າ ກາບທັກທາຍສະບາຍດີທຸກຄົນເນາະ. ມື້ນີ້ອອກມາຢ້ຽມໝາຍປະຈຳນະ ໝາຍໜອງເສື່ອມ ແຕ່ວ່ານ້ຳລົງຫຼາຍບໍ່ມີດອກ ມັນລົງຢູ່ເລິກ. ມີໂຕກັດເດັກກະໂປກເສີຍ. ປາຊ່ອນນັ້ນແຫຼະ ຊ່ອນເດັກ. ເອີຍ ແຕ່ສຽງຕີນ້ຳມັນດີນະ. ປາເດັກ. ປັບໄດ້ ໝາຍໃໝ່ປັບໃຫ້ກ່ອນໄວ້. ໜ້າຊື້ເກີບບູດ ທຳໄມຊື້ເກີບບູດໃຫ້ມັນເປື້ອນ? ຕ້ອງໃສ່ເກີບບູດທີ່ມັນເຖິງນ້ຳນະ ມັນຈັ່ງບໍ່ເປື້ອນ. ອູ້ ຫຼຸດ. ຕານມີປາກັດ. ໄກໂພດ. ບໍ່ຖືກ. ຮຽບຮ້ອຍ ຮຽບຮ້ອຍ ມີໄຊດ້ວຍ. ຕັນ ຕັນ. ນີ້ຄົນ ໂຕນີ້ປະມານ 5 ຂີດເລີຍອະ ເຄິ່ງໂລເລີຍນະ. ດຽວຂໍຍ່າງໄປພຸ້ນກ່ອນ ເພາະບໍ່ໄດ້ເອົາສາຍມາ ບໍ່ໄດ້ເອົາຖົງມາ ຖົງຢູ່ລົດພຸ້ນ. ໂອ້ ທຸກຄົນ ຕີມາເບິດເຊົ້າ ກັດບາດດຽວນີ້ແຫຼະ. ກັດໂຕມຄິດວ່າບໍ່ຖືກເນາະ ທີ່ຈິງມັນວິ່ງຍ້ອນທຸກຄົນ. ນີ້ ໂອ້ ທີ່ທຸກ ໃຫຍ່ຍາວ ໂຕນີ້ປະມານ 5 ຂີດ 4-5 ຂີດແນ່ນອນເນາະ. ຜົນງານຂອງແຈັກເຫຼັກເນາະ. ໂອ້ ໂຕແລກກໍໃຫຍ່ເລີຍ. ດຽວຂໍເກັບປາກ່ອນເນາະ ເກັບປາຫາຕີກັນຕໍ່. ສຸດຍອດເລີຍເນາະ. ຕີຕໍ່ເນາະທຸກຄົນ. ນີ້ປາໂຕໃຫຍ່ເລີຍ. ດຽວຕີຕໍ່ອີກໜ້ອຍໜຶ່ງກໍຊິມາຕີ ແລ້ວກໍຍ່າງກັບເລີຍເນາະ. ເພາະວ່າຍັງໄປວຽກອີກນະ ມື້ນີ້ວັນເສົາ ໄປວຽກອີກເຄິ່ງມື້. ທີ່ລຽນນີ້ ມີໂຕແລ່ນມາກັດຕົວນີ້. ຄືວ່າເຫັນວ່າມັນມີອາການ ເລີຍຕີຢ້ຳເນາະ. ເອົາທຸກຄົນ ດຽວນີ້ຮອດເບິດເວລາແລ້ວນະ ຊິໄດ້ກັບລະ. ນີ້ປາເຮົາກໍຄືມີກັດຫຼານເດັກກະໂປກມັນໂຕໜຶ່ງເນາະ ແຕ່ຕອນທຳອິດເລີຍ ແລ້ວກໍຄ່ອຍກັດສອງໂຕ ໂຕໜຶ່ງໂຕນ້ອຍ ແລ້ວມາກັດໂຕທີສອງນີ້ໂຕໃຫຍ່ໂຕນີ້ເລີຍເນາະ. ກັດຄິດວ່າບໍ່ຢູ່ ມັນວິ່ງຍ້ອນມາ ວັດຢູ່ເສີຍເນາະ. ມາເຈີມແຈັກເຫຼັກກໍຖືວ່າໄດ້ເຈີມ ເຖິງວ່າແຈັກເຫຼັກເນາະ ແຕ່ປາບໍ່ໄດ້ເລັກນະ. ນີ້ ເບິ່ງນີ້ ປາໂຄດໃຫຍ່. ເອົາ ດຽວຂໍໂຕກັບກ່ອນເນາະ ພາໄປວຽກເນາະ. ດຽວ ໃຜເຂົ້າມາເບິ່ງກໍຝາກກົດໄລກົດແຊ ກົດຕິດຕາມໃຫ້ເນາະ. ດຽວພົບກັນໃໝ່ວິດີໂອໜ້າ. ສຳລັບຄລິບນີ້ຂໍຕົວລາໄປກ່ອນ. ບາຍບາຍ ບາຍບາຍກັບຕັນ. ໂອເຄ.